ཚང་མ་ཇུ་ལེ། ད་ཡིན་དེ་རིང་ཨི་ཀ་བི་ཌིའོ་ཁུག་ཚེ་མི་མང་ཚང་མའི་མདུན་ལ་མཇལ་ཟིན། ད་ང་ཏང་ཞག་ཁ་ཅིག་ཡན་ལ་ཏེག་སི་ཀ་ང་ཏང་ཕྲུ་གུ་ཅིག་སི་པ་ནི་མཉམ་པོ་དིང་མོ་སོང་སེ་སི་པ་ཧྲན་ཏེ་རྡུང་སོང་། ཏེ་རྡུང་ཅེས་ལ་ངའི་ཀོན་སི་ལར་ཙམ་ཞིག་ལྡུམ་རའི་ནང་ཀོན་སི་ལར་ཙམ་ཞིག་ཡོད། ཚང་མས་ངའི་ཚབ་བཅོས་སེ་ཀོན་ཌེམ་བཅོས། ཁོང་ངི་ཕེ་མི་ལི་ཚང་མ་མཉམ་པོ་ཡིན། ཁོང་མི་ཚང་མཉམ་པོ་ཡིན། ཏེ་ནེ་ཏེ་ན་ཞག་ཀ་ཞག་ཏེ་ཁོ་རྩ་བོ་སོང་། ཏེ་ཞག་ངས་པུ་ལིས་ SSP མེ་ཌམ་ང་ཕོན་བཅོས་པིན། ཨི་བ་མགྱོགས་པ་ FIR བཏང་དགོས་ཤེས་འདུག་ཟེར་ཁན་ན་ག། ཏེ་ནེ་ཁོང་ལོ་ FIR ང་ཏང་བཏང་པིན་མགྱོགས་པ་བཏང་པིན་ཟེར་ཁན་ན་ག་ཁོང་ཁོ་ཅོ་རག། ཏེ་ནེ་ཏེ་སྟིང་ན་ཞག་གཉིས་གསུམ་སྟིང་ན་ཡང་མི་ཊིང་སོང་མེ་ཌམ་མཉམ་པོ། ཏེ་ནེ་ཁོང་ཏེ་ན་ཤར་རག། ང་ཏང་དག་ས་ FIR སོང་སེ་ཡོད། ཏེ་ནེ་ FIR ཆ་ཅིག་ང་ཏང་ག་ཟུག་ཞིག་ཀེས་ག་ཟུག་ཞིག་ཁོ་ཆེད་ན། སུའི་གལ་ཏི་སོང་ཟེར་ན་ཏེ་ཀ་ཁྱེར་ཏེ་ན་ཧྲན་ཏེ་ང་ཏང་ལག་ལེན་ཅོ་ཅེས་ཨིན། ཁོང་ཁྱེར་ཏེ་ན་ག་ཟུག་ས་ཟ་བཏང་དགོས་ཤེས་ཨིན་ཏེ་བོ་བཏང་ཅེས་ཨིན་ཟེར་ཁོང་སེ་ཁོ་ཅོ་རག། དོ་ནང་མཉམ་པོ་ཁྱེར་ཏེ་ན་ང་ཚེ་ཏ་སིལ་དར་ན་ SDM ང་སྤེ་ར་བཏང་སྤིན། ཏེ་ན་སྟིང་མ་ཞག་པོ་མགྱོགས་པ་ང་ཏང་ཁྱེར་ཏེ་ན་ཙམ་ཞིག་ཡིན་ན་ FIR བོ་ཆ་དགོས་ཤེས་འདུག། FIR སོང་སེ་སྟིང་མ་ན་ཏེ་ང་ཏང་ག་ཟུག་ཅིག་ལ་སིར་ག་ཟུག་ཅོ་དགོས་ཤེས་ཨིན་ཟེར་ཁན་ན་ག་ང་ཏང་མདུན་ལ་ཁྱེར་ཅེས་ཨིན་ནོག་ཟེར་ཁན་ན་ག། ཏེ་དེ་རིང་ཏེ་ན་ཕི་ཡ་མཇལ་ཏེ་ཏེ་ནེ་ང་ཏང་ཁོང་ནང་ཚང་ན་མཉམ་པོ་ང་ཏང་མི་ཚག་ཐུག་སེ་ཨིན། ཏེ་ནེ་ཀོན་སི་ལར་སབ་ལྷུན་གྲུབ་ཡང་ང་ཏང་ང་ཏང་ LG སབ་ནེ་མཉམ་པོ་ཐུག་སེ་ན་སྤེ་ར་མ་འདྲ་བདེ་མོ་ཅོས་སེ་ཁོང་ཚེ་ཤར་རག། ཏེ་ LG སབ་ཡང་ཏེ་ན་ཨིན་ཤུ་ཡར་ཅོ་རག་གི་ཙམ་ཞིག་ཉན་ན་ང་ཏང་ཟེར་ཁྱེར་ཏེ་ན་ཨི་ཁོ་ཚང་ཁོ་སུ་ག་ཟུག་ཞིག་ས་ཟ་ཕོག་དགོས་ཤེས་ཨིན་ཏེ་ཕུད་ཅེས་མེན་ཟེར་ཅིག། ཅི་ཟེར་ན་སི་པ་ཨིན་ལ་སི་པ་ཨིན་འགྲོ་ཡ་སུ་ཨིན་འགྲོ་ཅི་ཅི་རྡུང་ཅེས་སི་ཧག་ཅིག་མ་ན་ཡོད་རང་མེད་པ་ནོག། ཏེ་ཕི་ཡ་ང་ཙམ་ཞིག་ཡོད་ནང་དག་ས་ང་ཏང་ནུབ་རེ་སི་ཊེག་ཧོལ་ཌར་ཙམ་ཞིག་ཡོད་འགྲོ་ཡ་ལ་ཚང་མས་ང་ཏང་ཡ་ཏོ་ཅོ་ཅེས་ཨིན་ནོག། ཏེ་ན་ཁྱེར་ཏེ་ན་སེམས་ཕམ་ཆ་དགོས་ཡོད་རང་མེད་ཡ་ལེ། ཏེ་ན་མཉམ་པོ་མཉམ་པོ་ང་ཏང་ CEC སབ་བི་སི་པ་ན་མཉམ་པོ་ང་ཁྱེར་ཏེ་ན་ཨི་སྤེ་ར་འུན་ནོ་ཁྲོད་བཅུག་སེ་ཁོང་མཉམ་པོ་ཊེག་ཨབ་ཅོས་སང་ཨིན་ནོག་ཡ་ལེ། ཏེ་ནེ་ཏེ་ན་མཉམ་པོ་མཉམ་པོ་ཨི་ TCP འུན་མ་མེད་ཁན་ཅོས་བཏང་དགོས་ཤེས་འདུག་ཡ་ལེ། ཐོ་རེ་ཡོང་ཆ་ཅན་ནེ་ཏུས་ཟེར་ན་ཨི་ TCP ཉིས་ཀ་མེད་ཁན་ཅིག་ཅིག་ཊེག་སི་ཏེ་བོ་མེད་ཁན་ཅོ་ཅེས་ཨིན། ས་སོ་མེ་ཏེ་བོ་མེད་ཁན་ཅོ་ཅེས། ཅི་ཟེར་ན་ཏེ་ཀ་རག་ཅེས་ཟེར་ཅེས་ང་ཏང་ཊུ་རིསྚ་འུན་ནང་ཆ་ཅེས་ལ་ཁག་པོ་ཆེ་རུ་ད་ཨི་ཁོ་ཆ་ཅེས་པོ་ཁོ་རང་ཨིན་སི་ཌེན་ཊ་ཆ་ཅེས་པོ་ཁོ་རང་ཏེ་ TCP ཅེས་སོང་སོང་ཡ་ལེ། TCP མེད་པ་ན་ཁོ་ཧྲ་ཧྲ་ཆ་ཅེས་ནོག་པ། ཏེ་ཕི་ཡ་ཨི་ TCP ཉིས་ཀོ་ས་སོ་མ་ན་ཨི་ཊེག་སི་ཉིས་ཀའི་ TCP ཉིས་ཀ་མེད་ཁན་ཅོ་ཅེས་ནེ་ལེ། ཀ་ཀ་ན་སི་པའི་ཀོན་ཊྲོལ་ལ་ང་ཏང་ཊུ་རི་ཛམ་མེད་ཊུ་རི་སི་ཊ་ན་ང་ཏང་མི་ཆ་ཡོང་ཏང་ཁན་ཚང་མ་གག་ར་མ་མེད་ཁན་ཆ་ཅེས་ཨིན། ཏེ་ནེ་ཡང་ལན་ཅིག་ཏེ་ན་ཁོང་ནང་ཚང་མི་ན་ཁོང་རང་གཞིས་ཀ་ཁྱེར་ཏེ་ན་ཏེ་ན་ངའི་ཕྱོགས་ན་ཏེ་ན་ཞུ་བ་ཨིན། ངའི་ཙམ་ཞིག་རོགས་ཉན་ཅེས་ཡོད་ཁན་མ་དག་ས་ཕུལ་པིན། ཏེ་ནང་སྟིང་ཐོ་རེ་ནང་ཡང་ཙམ་ཞིག་ག་ཟུག་ཅིག་རོགས་དགོས་ཤེས་ཡོད་ཏེ་ངའི་ཕུལ་ལེ་ནང་ཞུ་ཅེས་ཨིན། ཇུ་ལེ། ཐུགས་རྗེ་ཆེ། ཁམས་སོང་།